ລົງໄປຊື້ຕາຂ່າຍມາພີ່ນ້ອງ ມາເຮັດເຮືອນໃຫ້ນາງມີເງິນເຂົ້າຫອມ ເພິ່ນບໍ່ມີເຮືອນນອນ. ກໍໜຶ່ງ 600 ແມັດ 50 ກັບມີນັອດ ນັອດຍິງສັງກະສີຫຼັງຄາ ມາເພິ່ນຈະເລີນເຮັດໃຫ້. ຝົນບໍ່ສາດບໍ່? ສະຫຼຸບເຮັດຊົງຫຍັງອັນນີ້? ມັນເລັກຍັງບໍ່ຢາກພໍ. ມັນໜ້ອຍ ມຸງ ເລັກນ້ອຍ. ບໍ່ມີເກີຍບໍ່ທາງຂ້າງ? ເຂົ້າ ສົ່ງເຂົ້າໄປ ຕົ້ນລະ ຕຳເລັກ ເລັກ. ແມ່ນໆ ໂມເດີນນີ້ລະ ມັນເປືອງ ເຮັດຊົງກຸບ ເປືອງເຫຼັກ. ເອົາຊ່ຳເລັກນີ້ລະ ເອົາຊ່ຳນີ້ ບໍ່ຊື້ເຕີມຫຼາຍ. ແມ່ນ. ບໍ່ຊື້ເຕີມ ມັນເອົາເກີນນີ້ບໍ່ໄດ້. ໃຊ້ເຫຼັກອັນເກົ່າເຮົາທີ່ເຫຼືອພີ່ນ້ອງ ທີ່ມ້າງຈາກເຮືອນຫຼັງນີ້ອະ ນີ້ເຫຼັກເຮືອນຫຼັງນີ້ເລີຍນີ້ ບັກໃຫຍ່ນີ້ແຫຼະ. ເຮັດເຮືອນໃຫ້ນາງມີເງິນເຂົ້າຫອມ ຫຼັງບັກໃຫຍ່ເລີຍພີ່ນ້ອງ 2 ແມັດເນາະ ຄວາມກວ້າງ 2 ແມັດປາຍ. 2 ແມັດ 30. ຄວາມກວ້າງ 20. ຄວາມກວ້າງນີ້ 2 ແມັດ 30 ຄວາມ 2 ແມັດ 20 ສ່ຳວ່າສອບສ່ຳກັນນະ ສ່ຳວ່າລື່ນ 10 ເຊັນ. ຄວາມສູງນີ້ 70 ແມັດ 70. ຄວາມສູງແມັດ 70. ສູງແມັດ 70. ໂອ້ ມີເງິນເຂົ້າຫອມຊິໄດ້ຢູ່ເຮືອນງາມເວີຍ ຊິໄດ້ຢູ່ເຮືອນໂມເດີນ. ຫອມຢ່າຢູ່ແລ້ວກໍ ອີຫອມຢ່າຢູ່ ແລ້ວກໍເອົາໄວ້ເກັບຂອງພີ່ນ້ອງ ຫຼືຫອມຢ່າຢູ່ກໍເອົາໄວ້ເກັບຂອງ ຫຼືວ່າອອກໄປໄວ້ເຮັດເປັນຕູບຕຽງນັ່ງກໍໄດ້ຊີ້ເດ້. ເພາະວ່າບໍ່ໃຫ້ຊິເອົາມັນເຂົ້າໄປນອນໃນ ແລ້ວຊິອັດປະຕູລັອກໄວ້ຊີ້ນະ ໃຫ້ມັນນອນຢູ່ໃນຊີ້ນະ ບໍ່ໃຫ້ມັນບົນແບບ ເວລາເຮົາຢາກໄປວຽກໄປຫຍັງກໍຂັງມັນໄວ້ຊີ້ເດ້ ພໍໄດ້ມີບ່ອນຂັງມັນ. ຕາຂ່າຍແອ້ມພີ່ນ້ອງ ນີ້ ອັນນີ້ສັງກະສີແມ່ຖາວອນຝາກຊື້ ເພິ່ນຊິເອົາໄປໂຕ່ງນ້ຳຝົນກິນ ເພິ່ນຊິໄປໂຕ່ງນ້ຳຝົນ ເພິ່ນວ່າຍາມຝົນນະ ເພິ່ນຊິບໍ່ຊື້ນ້ຳກິນ ເພິ່ນວ່າຊິເອົາໂຕ່ງເອົານ້ຳຝົນກິນ. ແລ້ວກະອັນນີ້ຂອງບອຍເນາະ ທີ່ຈິງແມ່ນ້ອງເມຍເພິ່ນຝາກຊື້ກະບະ ກະບະຕອຍປູນນະບໍ່ມີພີ່ນ້ອງ ບ້ານເຮົາ ໄດ້ແຕ່ສັງກະສີອັນດຽວ. ອັນນີ້ເຫຼັກເຮົາທີ່ເຫຼືອພີ່ນ້ອງ ນີ້ ນີ້ເຫຼັກທີ່ເຫຼືອໜ້າຊິພໍ ສັງກະສີເຮົາກໍມີແລ້ວເດ້ ນີ້ ເອົາໄວ້ກໍມັນຊິເກີດຂີ້ໝ້ຽງເດ້ ຖິ້ມລ້າໆຊີ້ເດ້. ແບບວ່າມັນບໍ່ໄດ້ໃຊ້ ເວລາເຮົາມາເຮັດນັ້ນເຮັດນີ້ກໍມັນກະທ່ອນກະແທ່ນຊີ້ເດ້. ຕະກີ້ບອກວ່າຊິໄປເຮັດອັນຫ້ອງນ້ຳວ່າ ແຕ່ພໍດີມາມີເງິນມາຜ່າສາກ່ອນ ແລ້ວກໍເລີຍເຮັດເຮືອນໃຫ້ມັນຊະວ່າ ມັນສໍ້ຫຼາຍ ໝາກໍບໍ່ມີບ່ອນນອນ. ເວລາຝົນຕົກມາມັນສາດເບິດແຖວໆນີ້ນະ ນີ້ ປຽກເບິດເລີຍໜ້າເຮືອນນີ້ພີ່ນ້ອງ ກັບທາງຂ້າງເຮືອນນັ້ນກໍສາດເຂົ້າມາເຫຼືອເຄິ່ງ ຝົນສາດນະ. ໝາມັນກໍຊົນຢູ່ເດ້ ມັນໜາວມັນຫຍັງ ມັນກໍບໍ່ມີແບບເຮືອນມັນຢູ່ ກໍເລີຍວ່າພໍ່ທະເລີນເຮັດໃຫ້ຊະ. ຕະກີ້ກໍຊິເຮັດຊົງກຸບ ຊົງຈ້ວຍ ແຕ່ວ່າມັນເປືອງເຫຼັກພີ່ນ້ອງ. ຊົງໂມເດີນນີ້ມັນງ່າຍເນາະ ມີແຕ່ຊິຍົວລົງໄປແລ້ວກໍຂາວ ແລ້ວກໍມຸງ ທາງໜ້ານີ້ກໍຈ້ວຍລົງມາແລ້ວກໍແລ້ວນີ້. ສ່ວນຫຼາຍໃຜກໍເຮັດໂມເດີນພີ່ນ້ອງ ມັນປະຢັດງົບກວ່າຊົງຈົວ. ຄັນຊົງແນວນີ້ມັນໃຊ້ຫຼາຍເດ້ ເພາະມັນມີໂຕອັນຈົວມັນທາງກາງອີກຈັ່ງຊີ້ ກັບຂາວ ແລ້ວກໍມີອັນນີ້ລົງມາເດ້ ຍາກກວ່າ. ຕູບຕົວນີ້ກໍເກັບຂອງເລີຍຊີ້ນະ ບໍ່ມີບ່ອນໄວ້ວ່າຊັ້ນຊະພີ່ນ້ອງ. ບາດແລ້ວຊິເຮັດຫ້ອງເກັບຂອງ ຕູບນີ້ກໍໄວ້ນັ່ງ ແຕ່ວ່າບໍ່ເຄີຍໄດ້ນັ່ງດອກຕູບກໍໄດ້ ບໍ່ຄ່ອຍວ່າຊັ້ນຊະ ຍາມມີງານຈັ່ງໄດ້ນັ່ງ. ອີຫຍັງຄືກັນພີ່ນ້ອງ ເຮືອນນີ້ເຮັດແນວໃດກໍບໍ່ໄດ້ຢູ່ ບໍ່ເຄີຍໄດ້ຢູ່ເຮືອນນອນຫຍັງດອກ ມີແຕ່ໄປກໍໄປ ໄປເຮັດແຕ່ວຽກ. ເຖົ້າເລີນລາວມັກງານແນວນີ້ພີ່ນ້ອງ ລາວເຮັດງານຖະໜັດລາວ ງານແບບຕົກແຕ່ງຈອດເຈີດຫຍັງ. ພໍດີເລີຍວ່າຊິໃຫ້ພໍ່ເຖົ້າເລີນເຮັດອັນແນວຕອນຫາໝູໃຫ້ພໍ່ເຖົ້າ ໂຕເຮົາເວົ້າຫັ້ນເດ້. ດຽວຊິໃຫ້ພໍ່ເຖົ້າເລີນເຮັດໃຫ້ກ່ອນພີ່ນ້ອງ ດຽວຊິຫາເຫຼັກມາກ່ອນ. ເຫຼັກກົມບໍ່? ເຫຼັກອັນເທຄານຊື່ໆນະ. ເອົາເບັດເປັນຮູບໂຕ ເຮັດຮູບໂຕບີເນາະ ມັນຊິເປັນໂຕບີ ປ້ອນຂາ ປ້ອນຂາ ຂາຫຼັງສົບລົງຫັ້ນເດ້ພໍ່ເຖົ້າ ແລ້ວກໍຫົວມັນຢ່ອນລົງແຕ່ແຊະລົງຫັ້ນເດ້. ບໍ່ ແນວມັນ ໝູນະ ເຮົາຕ້ອງຈັບຂາມັນເດ້ ຈັບຂາໂຕນມັນຢູ່ແລ້ວເດ້. ເວລາເຮົາອຸ້ມໝູນ້ອຍນີ້ ເຂົາບໍ່ໄດ້ໃຫ້ອຸ້ມເດ້ພີ່ນ້ອງ ມັນຊິຮ້ອງ ມັນເຈັບ. ເຮັດເປັນຂາຕັ້ງບໍ່? ເຮັດເປັນ ຫາອັນດຽວນະ ເຮົາຊິໄປສົບໃສ່ເຫຼັກປ່ອງອັນນີ້ໄວ້ເດ້ນີ້ ເອົາຫາສົບໃສ່ປ່ອງເຫຼັກນີ້ ແລ້ວກໍໃຫ້ມັນຊີ້ຄ້າງໄວ້ຊີ້ ສົບຂາມັນລົງບາດນີ້. ຄົນມັນຄັກແລ້ວກັບດຳນາ ໝູນ້ອຍປະມານ 6 ມື້ 7 ມື້ຊີ້ເດ້ ຖອດຕອນງ່າຍ. ເວລາຢາກຕອນຫາໝູນີ້ແຫຼະ ໃຫ້ຫາໝູຈັບໃຫ້ນະພີ່ນ້ອງ ມັນຍາກ. ຄັນມີຂານີ້ຍັງວ່າຕອນຜູ້ດຽວໂລດຊີ້ນະ ເມຍກໍບໍ່ກ້າຈັບ ຢ້ານ. ຖ້າເບິ່ງມັນຊິອອກມາເປັນແບບໃດພີ່ນ້ອງ. ຕາເລີນເປັນຄົນເຮັດເນາະ ຫຼັກລ້ານເພິ່ນກໍຊື້ມາເອງນີ້ແຫຼະພີ່ນ້ອງ. ມື້ນີ້ ດຽວນີ້ເພິ່ນລົງທຶນຊື້ຫຼັກລ້ານແລ້ວ ຮັບງານໂດຍສະເພາະເລີຍ. ນີ້ຫຼັກລ້ານຂອງລາວເອງເດີພີ່ນ້ອງ ໃຫ້ເຊົ່າພ້ອມ ຊ່າງໃດຢາກໄດ້ກໍມາເຊົ່າໂລດນຳລາວ. ຫຼືຜູ້ໃດຢາກໄປເຮັດອັນເຮືອນເຈົ້າຂອງແລ້ວບໍ່ມີແນວຂຶ້ນ ກໍມາເຊົ່າໂລດພີ່ນ້ອງ ນຳພໍ່ທະເລີນ. ຝົນຕົກລົງມາອີກແລ້ວພີ່ນ້ອງ ຕົກລົງມານີ້ເປັນມື້ທີ່ອັນນັ້ນແລ້ວໃດ໋ນີ້ ມື້ທີສີ່ທີຫ້າໄດ໋. ແຕ່ວ່າບອຍເບິ່ງຂ່າວແລ້ວເນາະ ແຖວບ້ານເຮົານີ້ 100 ເປີເຊັນມື້ນີ້ ຖືເບິ່ງຂ່າວມາເມື່ອຄືນນີ້ພີ່ນ້ອງ ມື້ນີ້ນະ 100 ເປີເຊັນ ຝົນຕົກນະ. ພໍເຮົາມາມື້ນີ້ແມ່ນອີ່ຫຼີພີ່ນ້ອງ 100 ເປີເຊັນອີ່ຫຼີເນາະ. ເບິ່ງແດ່ ຕົກແບບ ຕົກເບິດມື້ເລີຍມື້ນີ້ພີ່ນ້ອງເນາະ ແທບຊິບໍ່ວ່າງເລີຍຝົນນະ. ວ່າຊິຫາມຫົວອາຫານເມືອ ເພາະວ່າຝົນຕົກ ວ່າຊິເອົາຫົວອາຫານອອກໄປໃຫ້ໝູເນາະ. ຄົນງານນະ ມື້ອື່ນພີ່ນ້ອງ ສາວແຫ້ງຊິມາ. ມື້ນີ້ເພິ່ນໄປຫາຟືນໄວ້ ໄປຫາລົງຕັດຟືນໄວ້ ໃຫ້ພໍ່ໃຫ້ແມ່ເພິ່ນລົງເຕົາເດ້. ສະບາຍແຕ່ຜູ້ແລ້ວກ່ອນແລ້ວພີ່ນ້ອງ. ແຕ່ຕະກ້າ ໃຜມາຂໍກ້າກໍມີແຕ່ຈັກສາມມື້ ຈັກສາມມື້ ຊິໄດ້ຕັດໃຫ້ງົວຢູ່. ໃຜກໍມາຂໍກ້າ ຫຼາຍ ຝົນຢາຕົກມັນແຫ້ງແລ້ວ ນ້ຳໜ້ອຍດຽວ. ສາເຫດທີ່ເຂົາມາຂໍກ້າສະໜັ່ນພັນພື້ນກໍຄືພີ່ນ້ອງ ໃຜກໍຢາກດຳນາ ຝົນມັນມາແລ້ວນະ ແລ້ວມັນພໍມີນ້ຳໜ້ອຍໜຶ່ງ ເຂົາກໍຢາກດຳເດ້ ເພາະວ່າປີນີ້ມັນນ້ຳມັນ ຝົນບໍ່ດີເນາະ ຢ້ານແບບຝົນຖິ້ມໄປເລີຍອີກຮອບໜ້າເດ້ພີ່ນ້ອງ. ເຂົາເຈົ້າວ່າຄັນເບິດພາຍຸນີ້ຄືມັນຊິແຫ້ງໄປເລີຍເດ້ບາດນີ້ ບາດນີ້ກໍບໍ່ມີນ້ຳດຳນາເນາະ ໃຜກໍຕົກ ຜູ້ຕົກກ້າຊ້າຈັ່ງຊີ້ນະ ຫຼືວ່າຜູ້ບໍ່ມີນ້ຳຕົກກ້າ ເຂົາເຈົ້າກໍບໍ່ໄດ້ດຳຈັ່ງຊີ້ເດ້ ກ້າມັນບໍ່ທັນໃຫຍ່. ຂອງເຮົານັ້ນໄດ້ຕົກໄວ ຍ້ອນວ່າມັນມີໂຊລາເຊວພີ່ນ້ອງເນາະ. ທີ່ຈິງເຮົາກໍຄັນແມ່ນຍັງບໍ່ໄດ້ດຳດອກ ແຕ່ວ່າເຮົາໄດ້ກ້າເຮົາແກ່ ຍ້ອນວ່າເຮົາໃຊ້ນ້ຳໂຊລາເຊວເນາະ. ໂມເດີນ ໂມເດີນ ໂມໃຈ. ມີເງິນເປັນຈັ່ງໃດ? ໄຄແນ່ຢູ່? ໄຄແນ່ບໍ່ລູກ? ຮະ? ຍິ້ມເຈັບຄໍ ເອົ້າ ຄິດຮອດເດ້ ຄິດຮອດຢູ່ ຄິດຮອດພໍ່ຢູ່ ສະບາຍດີລູກ ສະບາຍດີ ຄິດຮອດຢູ່ ຄິດຮອດແຮງຢູ່ ຄິດຮອດແຮງ ພໍ່ອອກໄປດຳນາກັບແມ່ຍິ້ມຢູ່ ນັ່ງຢູ່ເຮືອນກັບໃຫຍ່ເດີ ບໍ່ເກີນ 3-4 ມື້ກໍແລ້ວ ນີ້ແຫຼະ. ຂ້ອຍແຫ້ງບໍ່ມາບໍ່? ມື້ອື່ນ ຢູ່ກັບແມ່ໃຫຍ່. ຢາກເບິ່ງໂທລະສັບນີ້. ເອົາເບິ່ງຈ້ະ ບອຍເຂົາມາຊື້ອັນຕາຂ່າຍໃຫ້ພໍ່ເຖົ້າເລີນເນາະ ກັບຊື້ອັນກະບະກະແບະ ແລ້ວຊິເອົາຫົວອາຫານກັບຮຳອອກໄປເນາະ ຮຳກໍເຫຼືອສອບດຽວ ພີ່ນ້ອງເອີຍ ວຽກຫຼາຍວ່ານະ ແທບຊິບໍ່ວ່າງ. ມື້ອື່ນກໍຊິໄດ້ໄປຊື້ຮຳອີກເນາະ ມື້ອື່ນ ມື້ນີ້ບໍ່ທັນນັ້ນແຫຼະ ດຽວຊິໄປຊື້ຮຳຢູ່ບ້ານເບົາເລ່ພຸ້ນແຫຼະ ຈອງນຳອ້າຍເພິ່ນພີ່ນ້ອງ ບອກວ່າຈອງໄວ້ເກົ້າສອບ ເພາະວ່າມື້ອື່ນນະຊະ ທີມງານຄົນງານດຳນາຊິມາເດ້ມື້ອື່ນເນາະ ບອຍກໍເລີຍຊິວ່າມື້ອື່ນລະຊິໄປເອົາຮຳເນາະ ເພາະວ່າຊິຕຽມຂອງອີ່ຫຍັງທີ່ຍາກໄວ້ເດ້ ເພາະວ່າເຮົາຕ້ອງລຸກແຕ່ເຊົ້າເດ້ ບັດນີ້ເຮົາຈ້າງຄົນເນາະ ເຮົາຕ້ອງໄປແບບຕັ້ງແຕ່ຕີ 4 ຕີ 5 ຈັ່ງຊີ້ນະ. ເງິນນ້ຳກໍພໍມີດຳນະ. ມັນກໍຝົນຕົກເລື້ອຍໆ ຫ່ຽວຕະຫຼອດນີ້ນະ. ໂອ້ຍ ບໍ່ເຫັນໂທລະສັບ ມັນເບິ່ງບໍ່ໄດ້ ມັນເລັວ. ປະມານ 4 ມື້ ບໍ່ເກີນ 4-5 ມື້ ພີ່ນ້ອງ ແລ້ວນາເຮົາເນາະ. ນີ້ແມ່ນະ ແມ່ ປະມານນີ້ ອີກ 4-5 ມື້ກໍແລ້ວ ເພາະວ່າມື້ອື່ນຄົນງານມາ. ລູກສາວຂ້ອຍກໍວ່າ ຄິດຮອດແມ່ລອຍຢູ່. ສະບາຍດີລູກ ສະບາຍດີ. ເອົາເບິ່ງລູກເບິ່ງ. ຄິດຮອດແມ່ລອຍຢູ່. ເບິ່ງລູກເບິ່ງ. ສະບາຍດີ ສະບາຍດີພີ່ນ້ອງ. ທຸຈ້າລູກ ໄດ້ເບິ່ງໂທລະສັບແລ້ວກໍບໍ່ຢາກເບິ່ງ ເບິ່ງແມ່ ເບິ່ງແມ່. ຄິດຮອດລະວະ? ຄິດຮອດແມ່ຢູ່. ຮະ? ຄິດຮອດແມ່. ແມ່ ເອີ້ນດູ ເອີ້ນແມ່ດູ. ນອນບໍ່ອີ່ມ ເຂົາປຸກເຂົາມາສົ່ງເຫັດ. ເອີ້ນແມ່ດູນີ້. ຫ້ອງເທ່ໆ ເພິ່ນນອນບໍ່ອີ່ມເລີຍນະ. ແມ່ ແມ່. ປົກກະຕິມັນ 3 ໂມງມັນລຸກ ນອນບໍ່ອີ່ມ ນອນບໍ່ອີ່ມ. ບໍ່ຢາກຖ່າຍ ອາຍກ້ອງພີ່ນ້ອງ ບໍ່ແມ່ນດອກ ອາຍຫຍັງ ໃຫຍ່ແຫຼະ. ເບິ່ງ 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 ບໍ່ຄິດຮອດແລ້ວ ເບິດມື້ ຊິໄດ້ຈັກມື້ຄົນນີ້ນະ. ບໍ່ຄິດຮອດແລ້ວ ຢາກຮ້າຍ ອາລົມບໍ່ດີ. ແມ່ເອົາຂະໜົມໃຫ້ກິນ. ຢູ່ນຳແມ່ໃຫຍ່ສອງຄົນພີ່ນ້ອງ ກັບພໍ່ເຖົ້າເລີນຢູ່ສາມຄົນບາດນີ້ເນາະ. ມີເຂົ້າບໍ່? ໂອ້ຍ ຂ້ອຍຊິຫາມຫົວຫານເມືອໄປຈັ່ງໃດເດ້ ບັດນີ້ຊິໃສ່ຫຍັງໄປ ບັດນີ້ທັງຮຳທັງອັນນັ້ນ ຝົນບໍ່ຕົກ ເຊົາເຖີດ. ຫົວອາຫານຂ້ອຍກໍເຫຼືອສ່ຳນີ້ພີ່ນ້ອງ ກໍໄດ້ຂາຍເນາະ ຮຳກໍເຫຼືອສອບດຽວ. ຕະກີ້ບອຍວ່າຊິເອົາໄວ້ຢູ່ນາ ພໍເອົາໄວ້ຢູ່ນາແລ້ວມັນຮົກ ມັນບໍ່ມີບ່ອນເກັບເນາະ ແຕ່ວ່າຊິເຮັດບ່ອນເກັບນະ ບໍ່ມີວ່າງ ບໍ່ວ່າງເຮັດບາດນີ້. ໂອ້ ຍາກແທ້ບອຍ ແທບຊິບໍ່ວ່າງພີ່ນ້ອງ ວ່າຊະເນາະ ຕາມທີ່ເຫັນໃນຄລິບຫັ້ນລະ ແບບມັນກະທຶກນະ. ຊຸມື້ນີ້ເຮັດຫຍັງກໍເຮັດຜູ້ດຽວ ເມຍກໍເຮັດຜູ້ດຽວ ເມຍກໍແຍກກັນເຮັດຈັ່ງຊີ້ເດ້ ເຮັດໃຜເຮັດມັນຈັ່ງຊີ້ນະ ເຮັດວຽກ. ຄືບອຍ ເລື່ອງໝູບອຍກໍຈັດການຜູ້ດຽວ. ສາວລອຍລາວມາແຕ່ລະມື້ ລາວຂຶ້ນແຕ່ດຳນາ ລາວກໍເຮັດກິນຈັ່ງຊີ້ເດ້ ບອຍກໍເກືອໝູຈັ່ງຊີ້ເດ້ ແບ່ງໆໜ້າທີ່ກັນພີ່ນ້ອງ. ອີ່ແມ່ກໍເອົາອາລິດເນາະ. ຮຳນີ້ແຕ່ກີ້ປະໄວ້ຢູ່ນາ ໄກ່ຫຼາຍ ໄກ່ນ້ອຍສ່ຳກຳປັ້ນນີ້ ມັນໄປເຈາະໄປຫຍັງຫັ້ນນະ ກັບໜູ ໜູເນາະ. ບາດນີ້ລະມາໄວ້ຢູ່ນີ້ ໂອ້ຍ ລົງເງິນລົງ ຢ່າໂດດເດີ ຄ່ອຍ. ໂອ້ຍ ຍ່າງເອີຍ ເບິ່ງນັບກ່ອນ ມື້ໃດຊິໄດ້ຂາຍໝູນີ້ ໜຶ່ງ ສອງ ສາມ ສີ່ ຫ້າ ຫົກມື້ພີ່ນ້ອງ ໄດ້ຫົກມື້ ຍັງອີກຫົກມື້ໄດ້ຂາຍເນາະໝູ ອີກຫົກມື້ພີ່ນ້ອງເນາະ ໃກ້ແລ້ວ. ລາຄາໝູກໍບໍ່ແພງຍາມນີ້ ຈັກຊິໄດ້ທຶນຫຼືບໍ່ ຫຼືກຳໄລເທົ່າໃດພີ່ນ້ອງ ຖ້າລຸ້ນເບິ່ງ. ລາຄາ 37,000 ກີບເນາະ ໝູ 20 ໂຕ ແຕ່ບອຍເບິ່ງຄັກແລ້ວ ກຳໄລນີ້ບໍ່ຕ້ອງແນມຫາເຖາະ ແຕ່ວ່າຈາກປະສົບການໃນການລ້ຽງມາ ໝູຊຸດນີ້ນະມັນນ້ອຍພີ່ນ້ອງ ບໍ່ໃຫຍ່ຄືເກົ່າເນາະ. ຍາມນີ້ລ້ຽງຍາກ ຍາມຝົນ ມັນມັກປ່ວຍ ມັນມັກເຈັບທ້ອງ ມັນມັກເປັນປອດ ມັນນອນຊື້ນ ອາກາດຮ້ອນໆ ຮ້ອນແຮງໆ ແລ້ວມັນນອນປຽກນອນຊື້ນຫັ້ນເດ້ພີ່ນ້ອງ ແລ້ວມັນ ມັນເປັນປອດ ເປັນປອດກວ່າຮອດຍາມໜາວອີກເນາະ. ມັນມັກນອນແຊ່ນ້ຳເນາະ ອາກາດຮ້ອນມັນນອນແຊ່ນ້ຳ ແລະມັນມີອາການປອດຊື້ນພີ່ນ້ອງ ແລະມັນມັກເປັນປອດຍາມນີ້ນະ. ຂອງບອຍເປັນຫຼາຍໂຕເດ້ ຍາມໜາວນີ້ໝູບອຍບໍ່ຄ່ອຍໄດ້ເປັນເດ້ ເປັນປອດເປັນຫຍັງ. ດຽວຊິອອກນາກັນພີ່ນ້ອງ ດຽວຊິຫາມຫົວອາຫານຂຶ້ນອອກນາໄປຫາລູກຄ້າເນາະ. ໄປປະລິດກ່ອນ ຈະເລີນກໍຍັງເຮັດຕູບຢູ່. ສູງແມັດ 70 ກວ້າງ 2 ແມັດ 30 ພີ່ນ້ອງ. ຕູບໂມເດີນໂມໃຈຂອງມີເງິນເຂົ້າຫອມ ມີເງິນກໍລອດຕາຍຍ້ອນ FC ພີ່ນ້ອງ. ຖ້າແມ່ນບໍ່ໄດ້ FC ນີ້ກໍຢ້ານເສັດຢູ່. ບຸນຂອງນາງ ບອຍກໍບໍ່ໄດ້ຄິດເດ້ວ່າຊິມີຄົນຮັກໝາຫຼາຍເນາະ ແລ້ວກໍມີ FC ນາງມີເງິນຫຼາຍເນາະພີ່ນ້ອງ. ເກີນຄາດໄປຫຼາຍເຕີບເນາະ ທີ່ຍອດບໍລິຈາກຫັ້ນນະ ຍອດໂອນເງິນມາຊ່ອຍຄ່າໂຮງບານຫັ້ນນະພີ່ນ້ອງເນາະ. ຖືວ່າບອຍກໍກະບໍ່ໄດ້ເດ້ເນາະ ເພາະເລື່ອງນີ້ມັນບໍ່ກ່ຽວກັບເຮົາແຫຼະ ມັນກ່ຽວກັບວ່າເຈົ້າຂອງໝາເນາະ ກ່ຽວກັບໝາວ່າມັນຊິບຸນມັນສ່ຳໃດ ຄົນຊິຊ່ອຍຫຼາຍບໍ່. ເພາະວ່າບອຍກໍມີເງິນແຄ່ 5000 ຈັ່ງຊີ້ເດ້ພີ່ນ້ອງ ຕາມທີ່ບອຍເວົ້າໃນຄລິບຫັ້ນນະ ຈ່າຍໃຫ້ໝໍໄປນະ 5000 ມື້ນັ້ນນະ ມີແຕ່ເງິນສ່ຳນັ້ນ ເພາະວ່າເງິນຢູ່ກັບອາຫານໝູກັບຊື້ນົມຊື້ຫຍັງໃຫ້ອາລິດເດ້. ບອຍຊື້ຫຍັງນີ້ ຍາມນີ້ບອຍກໍເຮັດເຮືອນເຮັດຫຍັງເບິດເດ້ ແລ້ວກໍເງິນເກັບກໍເອົາມາລົງກັບໝູເບິດເນາະ 20 ໂຕ. ຄັນບອຍມີເງິນ ບອຍບໍ່ເຄີຍເດ້ພີ່ນ້ອງ ວ່າຊິມາໄລຟ໌ສົດແບບໃຫ້ທຸກຄົນຊ່ອຍເນາະ. ຈັ່ງໃດກໍຂອບຄຸນຫຼາຍໆເດີເນາະ ທີ່ຕິດຕາມບອຍ ແລ້ວກໍຊັບພອດກັນມາຕະຫຼອດເນາະພີ່ນ້ອງ. ບໍ່ຮູ້ຊິຂອບຄຸນຈັ່ງໃດເລີຍເນາະ ທີ່ຊ່ອຍຫັ້ນນະ. ຄັນບໍ່ມີ FC ກໍບໍ່ມີເຮົາມື້ນີ້ຫັ້ນແຫຼະພີ່ນ້ອງເນາະ. ເຖິງວ່າບໍ່ໄດ້ຊ່ອຍເລື່ອງເງິນ ແຕ່ວ່າເພິ່ນຊັບພອດເບິ່ງຄລິບໃຫ້ນີ້ ຖືວ່າເປັນບຸນອີ່ຫຼີພີ່ນ້ອງເນາະ. ເພາະວ່າບອຍກໍຕັ້ງແຕ່ເຮັດຢູທູບມາ ບໍ່ເຄີຍໄລຟ໌ສົດເລື່ອງເງິນໃຫ້ທຸກຄົນຍາກນຳຈັກເທື່ອ ເວົ້າຕົງໆຊະເນາະພີ່ນ້ອງ. ບອຍບໍ່ເຄີຍເລີຍເດ້ ຄັນບໍ່ຈົນມຸມອີ່ຫຼີເນາະ. ອັນນີ້ເປັນຄັ້ງແລກ ແຕ່ວ່າບໍ່ໄດ້ຊ່ອຍເຈົ້າຂອງ ຊ່ອຍໝາ. ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈໃຫ້ບອຍແດ່ເດີເນາະ. ດຽວຊິລົງໄປຫາລູກຄ້າກ່ອນເນາະ ຝົນປ່ອຍລະ ໄປແລ້ວ. ສະບາຍດີ. ຢ່າຕົກເດີ ຂ້ອຍຊິແກ່ຫົວອາຫານອອກ. ໂອ້ ໄຫຼມາອີກແລ້ວນີ້. ມື້ນີ້ພາຍຸເຂົ້າ 100%.